bun yang ska grojo ring gum long da dang nang mo tang la chai nu stai che go hom rep lon dat nyong go dai bang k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 o တချင်းကခုနပြောထားတဲ့အကြောင်းအရာမစားဆိုအကြောင်းပေါ့နော်ရှင်းရှင်းစားဆိုရင်ဘယ်လိုတီးရမလဲဆိုတော့ idea တွေထုတ်လိုက်